ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܬܫܘܣܝ̈ܬܐ، ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܕܐܗܐ ܚܘܪܙܐ ܩܐ ܥܕܢܬܘܟܘܢ ܒܪܝܟܐ. ܐܗܐ ܚܘܪܙܐ ܡܢܕܪܫ ܡܢ ܣܝܕܢܝ ܐܘܣܬܪܠܝܐ، ܠܐܟܐ ܡܢ ܣܬܘܕܝܘ، ܡܢ ܕܐܗܐ ܣܬܘܕܝܘ ܙܥܘܪܬܐ. ܗܠܒܬ، ܒܢܝ̈ ܐܘܡܬܝ، ܐܚܢܢ ܐܡܝܢܐܝܬ ܒܚܙܝܐ ܝܬܘܢ ܐܢܐ ܟܕ ܗܡܙܡܢ ܠܕܐܢܐ ܡܪ̈ܫܝܬܐ ܘܫܘܠܐ ܘܨܒܘܬܢ ܝܠܗ، ܟܠܗ ܝܠܗ divert، ܚܪܬܐ ܒܬ ܐܬܝܐ ܠܕܐܗܐ ܗܩܘܝܬܢ. ܩܕ ܗܩܘܝܬܢ ܝܠܗ ܪܘܫܡܝܬܐ، ܝܠܗ ܐܢܢܩܝܬܐ، ܝܠܗ ܗܘ ܡܢܕܝ ܕܝܠܗ ܚܘܠܡܐ ܕܥܡܐ ܐܬܘܪܝܐ، ܝܠܗ ܗܘ ܡܢܕܝ ܕܟܠ ܚܕ ܐܫܘܪܝܐ ܐܫܘܪܝܬܐ ܓܪܓ ܬܚܡܢܝ ܒܣܗ، ܠܐ ܟܠܝ، ܠܐ ܫܪܫܝ، ܠܐ ܟܟܚܝ. ܐܠܬ ܠܗ ܚܕ ܟܟܚܐ ܒܢܝ̈ ܐܘܡܬܝ. ܚܕܐ ܓܗܐ ܡܘܚܐ ܡܦܠܚܬܐ ܪܒܐ ܒܢܝ̈ ܐܘܡܬܝ ܪܒܐ ܨܦܝܝ ܝܠܗ، ܡܢ ܣܒܒ ܡܘܚܐ ܟܡܐ ܕܝܗܒܬ ܠܗ information، ܝܗܒܬ ܠܗ، ܝܥܢܝ ܡܨܐ ܫܩܠ. ܐܝܢܐ ܠܐ ܝܠܗ ܐܝܟ ܣܬܘܡܟܐ ܩܕ ܨܪ ܪܒܐ ܐܟܠ ܙܘܕܐ، ܠܙܡ ܐܝܬ ܠܗ ܚܕ ܓܘ ܐܢܐ goiters، ܐܝܬܢ thyroid ܫܘܠܐ، ܐܝܬܢ ܚܕ point، ܚܕ manager ܝܠܗ، ܟܐ ܡܟܠܝ ܠܗ ܬܢܝ ܒܣ ܠܐ ܡܨܚ ܐܟܠ ܙܘܕܐ. ܐܝܢܐ ܡܘܚܐ ܟܠ ܡܢܕܝ ܟܡܐ ܕܝܗܒܬ ܠܗ information ܒܢܝ̈ ܐܘܡܬܝ، ܒܫܩܠ ܠܗ ܘܠܐ ܫܪܫܝܬܘܢ. ܒܓܕ ܥܝܢܐ ܚܕܐ ܓܗܐ ܟܟܚܝ، ܐܝܢܐ ܡܘܚܐ ܠܐ ܟܟܚ. ܒܓܕ ܡܚܝܬܘܢ 8 ܣܥܬ̈ܐ، 7 ܣܥܬ̈ܐ ܒܝܘܡܐ، ܗܘ ܡܢܝܘܚܐ ܝܠܗ. ܕܐܗܐ ܝܠܗ ܪܒܐ ܡܢ ܐܬܘܪ̈ܝܐ ܒܐܡܪܐ ܐܚܢܢ ܠܐ ܝܠܗ ܒܡܥܢܝܐ ܕܣܒܪܐ، ܒܐܡܪܐ ܘܫ ܝܘܚ، ܝܥܢܝ ܐܚܟܝ ܒܕܗܘ ܦܨܠܐ ܩܕ ܐܚܟܝ ܐܚܢܢ ܗܘܐ ܠܢ ܣܒܪܐ، ܒܣܒܪܐ ܐܚܟܝ ܝܠ ܦܝܫܚ، ܘܠܐ ܓܘܓܚ، ܝܥܢܝ ܒܕܐܗܐ ܗܝܒܝ، ܝܥܢܝ wishing، ܐܗܐ ܠܐ ܡܨܚ ܕܟܝܪܝ ܥܒܕܬ ܡܢܗ ܚܕ ܡܢܕܝ ܨܦܝܝ، ܚܕ ܓܠܝܒܘܬܐ ܓܘ ܟܝܪܝ، ܟܝܪܝ. ܝܢ ܠܐ ܡܨܬ ܣܬܘܐ ܡܟܠܬ ܠܗ. ܝܪܝܟܬ ܡܢ ܣܬܘܐ. ܘܠܐ ܡܨܬ ܒܕܐܗܐ ܫܘܠܘܟ، ܐܚܟܝ ܒܪܕ، ܐܘܦ ܙܐ ܒܢܝܣܢ ܠܐ ܡܨܬ. ܐܠܐ ܝܠܗ ܚܕܐ ܟܠܝܬܐ ܫܪܝܪܬܐ، active ܒܐܡܠ. ܐܝܟ ܟܡܐ ܚܘܪܙܐ ܩܡ ܕܝܗ ܗܘܡܙܡ ܠܝ، ܐܡܪܝ ܗܘܐ ܠܢ ܓܘ ܐܝܕܢ ܙܘܕܐ lightning. ܐܕܝܐ ܒܪܩܐ ܕܡܚܐ ܓܘ ܫܡܝܐ. ܚܕܟܐ ܓܪܓܘܡܐ ܓܘ ܦܘܡܢ، ܐܝܢܐ ܓܘ ܕܪ̈ܥܢܢ ܗܘܐ ܠܢ lightning. ܟܠ ܚܕ ܥܡܐ ܗܕܟܐ ܝܠܗ ܒܢܝ̈ ܐܘܡܬܝ. ܟܠ ܚܕ ܡܠܬ. ܫܩܘܠܘܟ ܓܘ ܐܘܣܬܪܠܝܐ، ܚܘܟܡܐ ܕܐܘܣܬܪܠܝܐ، ܪܝܙܐ ܕܐܘܣܬܪܠܝܐ ܐܗܐ ܝܠܗ. ܩܐ survival، ܩܐ ܦܝܫܬܐ، ܩܐ ܡܣܬܪܢܘܬܐ، ܩܐ ܚܝܠܢܬܐ، ܩܐ ܓܪܘܣܬܐ. ܐܡܪܝܟܐ ܗܕܟܐ ܝܠܗ، ܟܠ ܐܬܪ̈ܘܬܐ ܕܕܘܢܝܐ. ܐܚܢܢ ܙܐ ܗܕܟܐ. ܠܐ ܐܡܪܬ ܠܢ ܐܚܢܢ ܪܒܐ ܗܘܝܚ ܒܠܝܓܐ، ܚܝܘܬܐ ܗܕܟܐ ܝܠܗ، ܡܥܒܘܪܢ ܝܠܗ ܒܝܬ ܝܠ̈ܐ ܙܥܘܪ̈ܢ، ܒܝܬ ܟܠܦܬ، ܒܝܬ ܫܘܠܐ، ܒܝܬ ܥܒܕܝܬ̈ܐ ܐܚܪ̈ܢܐ، ܐܚܪ̈ܢܐ ܠܐ ܝܠܗ ܗܘܝܢ ܣܘܕܐ، ܐܚܪܢܐ ܗܘ ܡܘ ܦܠܚܚ ܩܐ ܐܬܘܪ ܓܢܡ. ܒܝܬ ܝܠ̈ܐ ܙܥܘܪ̈ܐ ܫܘܠܐ، ܐܝܢܐ ܟܕ ܗܡܙܘܡܐ ܝܬܘܢ ܡܢܝܗܝ ܐܝܬܠܘܟܘܢ ܥܕܢܐ ܟܕ ܒܐܟܠܐ ܝܬܘܢ ܚܕ ܪܡܫܐ ܟܐ ܥܒܪܐ ܡܢܝܗܝ. ܐܦܢ ܗܘܝ ܚܕܐ ܓܗܐ ܓܘ ܫܒܬܐ. ܗܝ ܥܕܢܬܐ ܓܘ ܬܚܡܢܬܘܟܘܢ ܡܬܘܢ ܡܘ ܒܥܝܬܘܢ ܐܡܪܝܬܘܢ ܒܘܬ ܐܬܘܪܝܘܬܐ ܚܕ ܡܢܕܝ. ܒܢܝ̈ ܐܘܡܬܝ ܗܡܢܘܢ. ܐܗܐ ܥܕܢܐ ܕܐܟܠܬܐ ܕܗܘܝ ܒܠܝܓܐ ܒܐܟܠܐ ܝܠ̈ܐ ܙܥܘܪ̈ܐ ܘܐܗܐ ܡܢܕܝ ܒܫܡܥܝܐ ܡܢܘܟܘܢ، ܠܐ ܡܢܫܝ ܠܗ. ܐܦܢ ܚܕ ܝܘܡܐ ܐܚܬܘܢ ܐܙܠܝܬܘܢ ܡܢ ܕܐܗܐ ܕܘܢܝܐ، ܪܚܩܐ ܡܢܘܟܘܢ، ܠܐ ܡܢܫܝ ܠܗ. ܦܝܫܐ ܠܐܒܕ. ܣܒܒ ܐܦܢ ܒܐܟܠܐ ܝܢܐ، ܐܝܢܐ ܡܫܡܘܥܐ ܝܢܐ. ܘܗܝ ܥܕܢܐ ܝܠܗ ܬܚܘܬ controlܘܟܘܢ، ܣܒܒ ܝܬܝܒܐ ܝܢܐ ܠܡܝܙ ܒܐܟܠܐ ܝܢܐ. The best opportunity، ܠܚܡܬܐ، ܟܕ ܐܢܝ ܒܐܟܠܐ، ܐܚܬܘܢ ܚܕ ܡܢܕܝ ܐܡܪܝܬܘܢ. ܐܢܝ ܒܝܠܦܝ ܠܗ، ܐܢܝ ܫܩܠܝ ܠܗ، ܡܘܪܝ ܠܗ ܓܘ subconscious ܕܝܗ، ܓܘ ܕܗܝ ܥܡܒܪ ܕܡܘܚܗ، ܘܗܠ ܐܒܕ ܐܒܕܝܢ ܦܐܫ. ܐܘܦ ܐܢܝ ܩܐ ܝܠ̈ܐ ܙܥܘܪ̈ܐ ܟܕ ܓܪܘܣܝ، ܕܗܘܝ ܐܘܡܬܢܝ̈ܐ. ܒܢܝ̈ ܐܘܡܬܝ ܠܐܟܐ ܙܐ ܒܝܕܥܝܐ ܝܠܗ، ܠܐ ܕܪܝܬܘܢ ܠܘܡܐ ܙܐ ܠwisdom. ܚܕ ܡܢ ܟܬܝܒ̈ܐ ܒܐܡܪܐ ܐܚܪ ܟܠ ܚܕ ܐܢܫܐ ܠܐ ܝܠܗ ܕܠܝܬ ܠܗ wisdom، ܝܕܥܬܐ ܐܠܝܣ. ܠܐ ܠܝܡܬ ܐܢܫܐ، ܝܥܢܝ ܠܐ ܡܠܝܐ ܒܠܝܟ ܚܕ. ܠܐ، ܟܠ ܚܕ ܐܢܫܐ ܐܝܬ ܠܗ wisdom. ܐܝܬ ܠܗ. ܘܚܕ ܓܗܐ ܒܠܟܐ ܐܢܫ̈ܐ ܠܐ ܝܕܥܝ. Wisdom ܟܐ ܐܬܝܐ ܒܚܕ ܥܕܢܐ ܕܠܝܬ ܒܣܦܪܐ. ܝܥܢܝ ܠܝܬ ܒܣܦܪܐ ܐܠܗ ܩܕ ܚܕ ܒܚܕ ܝܢܐ ܐܬܢ ܫܚܠܘܦܐ ܕܚܕ ܒܪܢܫܐ ܒܫܢ̈ܐ ܘܐܝܬ ܚܕ ܡܢܕܝ ܐܚܪܢܐ. Wisdom ܒܐܬܝܐ ܝܠܗ ܘܚܪܬܐ ܒܚܝܐ ܡܢܘܟ ܕܡܚܝܐ ܠܘܟ ܠܚܕ ܚܝܘܬܐ ܕܐܝ ܠܚܡܬܐ ܝܠܗ ܩܬܘܟ. ܝܥܢܝ ܦܠܚܐ ܝܠܗ ܓܘ ܒܪܢܫܐ. ܒܬ ܐܬܝܐ. ܐܝܢܐ ܒܬ ܐܬܝܐ ܚܕ ܥܕܢܐ ܕܠܝܬ ܒܣܦܪܐ ܐܠܗ. ܐܝܬ ܗܝܟ ܚܕ ܐܢܫܐ ܠܐ ܐܡܪ ܟܠ ܚܕ ܐܢܫܐ ܠܐ ܝܠܗ wise. ܗܐ ܒܠܟܐ، ܐܝܢܐ ܒܬ ܐܬܝܐ. ܣܒܒ ܟܡܐ ܕܒܪܢܫܐ ܐܝܬ ܠܗ ܡܘܚܐ، ܡܘܚܐ ܒܫܩܠ. ܡܘܚܐ ܒܝܠܦ. ܡܘܚܐ ܠܐ ܫܪܫܐ، ܠܐ ܟܟܚ. أبداً. ܚܛܪܓܡ ܒܝܘܡ ܕܐܗܐ ܡܢܕܝ. ܐܝܬ ܐܢܫ̈ܐ ܐܢ concentrate ܥܒܕܝ، ܐܢ ܒܥܝ ܚܡܫܐ PhD ܐܙܠܝ ܓܘ ܚܝ̈ܐ ܒܫܩܠܝ ܓܘ different fields. ܣܒܒ ܟܡܐ ܕܐܙܠܝ university ܫܩܠܝ ܚܕ PhD، ܚܪܬܐ ܐܙܠܝ ܚܕ ܐܚܪܬܐ ܫܩܠܝ، ܚܕ ܐܚܪܬܐ ܫܩܠܝ، ܒܫܩܠܝ ܠܗ. ܡܘܚܐ ܠܐ ܫܪܫܐ. ܐܢܝ ܥܕܢܐ ܠܝܬ ܠܗܘܢ، ܚܝܘܬܐ ܕܚܕ ܡܘܕܝ ܠܐ ܡܨܝܐ ܕܐܙܠܝ ܙܘܕܐ ܠܚܕ degree، ܝܐ ܚܕ master degree، ܝܐ ܚܕ دكتوراه ܫܩܠܝ ܓܘ ܚܝ̈ܐ. ܡܦܠܚܝ ܠܗ ܓܘ ܚܝ̈ܐ. ܡܪܐ ܚܝ̈ܐ ܟܪܝܐ ܝܢܐ. ܐܝܢܐ ܐܝܬ ܐܢܫ̈ܐ ܬܪܝ ܬܠܬܐ ܥܕܢܐ ܫܩܠܝ. ܐܝܬ ܠܗܘܢ ܥܕܢܐ، ܐܝܬ ܠܗܘܢ ܙܘܙܐ، ܐܝܬ ܠܗܘܢ ܒܣܝܛܐ. ܡܘܚܐ ܒܫܩܠܐ ܝܠܗ. ܟܬܒ̈ܐ ܒܘܬ ܐܬܘܪ̈ܝܐ ܟܬܝܒܐ ܝܢܐ، ܠܐ، ܐܢܝ ܕܒܝܬ ܕܫܡܢܢ ܟܬܝܒܐ ܝܢܐ ܒܣ. ܐܢ ܨܚܨܝܬܘܢ ܒܠܐ ܠܐ ܐܢܝ ܩܪܝܬܘܢ ܠܗܘܢ ܒܪܡܬܝ، ܪܒܐ ܙܐ ܝܠܗ ܡܬܩܕܡܢܘܬܐ. ܦܪܫܝܬܘܢ ܟܡܐ ܐܝܬܢ ܓܪ̈ܓܠܐ ܘܚܘܘ̈ܐ ܕܝܢܐ ܟܬܝܒܐ ܕܪܩܘܒܠܢ ܒܪܡܬܝ. ܚܕ ܝܘܡܐ ܒܝܬܘܢ ܚܕܟܡܐ ܡܢܝܗܝ ܬܢܘܢ ܪܒܐ ܫܡܐ ܓܘܪܐ ܩܐ ܓܢܝ ܡܫܟܚܢܐ ܓܘ ܕܘܢܝܐ. ܟܡܐ ܠܐ ܨܦܝܝ ܒܝܢܐ ܩܐ ܥܡܐ ܐܬܘܪܝܐ. ܠܐ ܝܢܐ ܟܬܝܒܐ ܨܦܝܝ. ܕܘܓܠܐ ܟܬܝܒܐ ܝܢܐ. ܘܐܢܐ ܠܐ ܝܘܢ ܦܪܡܘܝܐ ܩܡܘ، ܝܥܢܝ ܟܡܐ ܕܡܚܝ ܠܐܬܘܪܝܘܬܐ ܐܢܝ ܡܘܦܩܢܝ ܗܘܘ. ܩܡܘ ܥܒܝܕܐ ܝܢܐ ܫܘܠܐ؟ ܩܡܘ ܠܐ ܝܢܐ ܗܘܝܐ authentic؟ ܠܐ ܝܢܐ ܗܘܝܐ ܫܪܝܪ̈ܐ، ܡܬܩܒܠܢ̈ܐ ܩܐ ܕܘܢܝܐ ܩܒܠܐ ܠܗܘܢ. ܕܐܝܐ ܝܠܗ ܕܐܬܘܪ̈ܝܐ ܐܕܝܐ ܩܪܒܘܢܐ ܚܙܐ ܒܓܠܕܘܬܐ ܠܢܝܣܢ̈ܐ، ܢܝܣܢ ܘܐܬܘܪ̈ܝܐ ܩܪܝ ܠܗ ܒܣܘܪܓܕܐ ܐܬܘܪܝܐ ܗܠܒܬ، ܒܥܕܢܐ ܕܢܝܣܢ. ܐܝ ܒܬ ܗܘܐ ܠܢ ܚܘܪܙܐ ܐܚܪܢܐ، ܒܬ ܡܬܚ ܟܠ ܫܢܬܐ ܗܡܙܡܚ ܠܕܐܗܐ ܡܢܕܝ. ܐܚܪܢܐ، ܘܢܝܣܢ ܠܐ ܝܠܗ ܦܘܠܝܛܝܩܝܐ. ܠܐ ܝܠܗ ܚܕ ܡܢܕܝ ܕܐܬ ܫܩܠܬ ܠܗ ܡܦܠܚܬ ܠܗ ܩܐ ܫܘܬܐܣܘܟ، ܕܘ ܫܘܬܐܣܘܟ، ܠܐ ܝܠܗ ܗܕܟܐ. ܝܠܗ ܡܨܬ ܚܕܘܬܘܟ ܓܘ ܒܝܬܘܟ ܥܒܕܬ ܠܗ، ܡܨܬ ܡܢ ܫܒܒܘܟ، ܡܨܬ ܓܘ picnic ܥܒܕܬ ܠܗ، ܐܝܟܐ ܕܒܥܝܬ ܠܒܘܟ. ܘܠܐ ܝܠܗ ܩܕ ܐܢܫ̈ܐ ܐܚܪ̈ܢܐ ܥܒܪܝ ܓܘ ܓܝܒܬܘܟܘܢ. أبداً. ܫܪܒܝܬܘܢ. ܗܠ ܥܕܢܐ ܕܐܗܐ ܫܘܠܛܢܐ ܐܫܘܪܝܐ ܕܪܚ ܠܗ ܐܘܪܚܐ، ܚܪܬܐ ܗܘ ܐܢܝ ܒܬ ܛܠܡ ܠܗܘܢ. ܐܢܝ ܚܫܒܝ ܒܬ ܥܪܩܝ. ܠܐ ممكن. ܗܕܟ ܒܥܝܚ ܐܢܐ ܙܘܗܪ̈ܐ ܝܗܒܐ ܩܬܝ. ܓܡܥܡܘܢ ܐܝܕܘܢ ܐܩܠܘܟܘܢ، ܠܐ ܥܒܕܘܢ ܐܢܐ ܫܘܠܢ̈ܐ. ܐܢܐ ܐܝܟ ܝܘܚܢܢ ܡܥܡܕܢܐ، ܐܢܐ ܕܘܢ ܡܫܚܘܕܐ. ܚܪܬܐ ܟܕ ܕܒܩܝ ܢܬܝܬܘܟܘܢ ܦܪܕܝ ܠܗܘܢ، ܦܪܬܠܝ ܠܘܟܘܢ ܘܢܚܝܪܘܟܘܢ ܦܪܡܝ ܠܗ ܘܪܫܘܟܘܢ ܡܚܝ ܠܗ ܠܐܪܥܐ، ܠܐ ܐܡܪܝܬܘܢ ܠܐ. ܠܐ ܐܡܪܝܬܘܢ ܩܡܘ ܠܐ، ܠܐ ܝܕܥܚ ܗܘܐ. ܣܒܒ system ܐܬܘܪܝܐ ܒܬ ܗܘܐ ܠܝܬܘܬܐ. ܗܘ system ܠܐ ܦܚܠ. ܐܠܝܣ ܝܠܕܐ ܦܚܠ. ܐܢܐ ܕܘܢ ܡܫܚܘܕܐ. ܐܢܝ ܠܐ ܦܚܠܝ. ܝܥܢܝ system ܠܐ ܫܒܩ. ܐܝܟ ܟܠ ܚܛܪ ܐܚܪܢܐ. ܒܬ ܗܘܝܐ ܛܠܡܬܐ. ܛܠܡܬܐ ܩܐ 132 ܒܬ ܗܘܝܐ ܪܒܐ ܩܫܝܬܐ ܒܢܘܢܬܝ. ܒܬ ܗܘܝܐ ܚܕ درس، ܒܬ ܗܘܝܐ ܓܘ ܬܫܥܝܬܐ. ܘܠܗܩ ܐܝܢܐ ܒܥܒܕܝ ܠܗ. ܐܢܐ ܡܫܚܘܕܐ ܝܘܢ، ܟܡܐ ܓܗ̈ܐ ܐܡܝܪܢ ܪܒܐ ܡܢ ܕܝܢܐ ܒܚܠܛܐ، ܕܥܪܝ ܡܚܠܛܐ. ܩܐ ܓܢܝ ܟܠܝ ܡܢ ܥܒܕܘܝܬ̈ܐ. ܣܒܒ ܕܡܓܕ ܠܐ ܝܢܐ ܫܪܝܪ̈ܐ ܕܓܠܢܐ. ܠܝܬ ܓܘܗ ܗܘ ܚܝܠܐ، ܗܝ ܡܨܝܬܐ، ܗܝ ܝܕܥܬܐ، ܗܝ ܦܪܡܝܬܐ ܕܦܠܚܝ ܘܐܙܠܝ ܩܐ ܐܬܘܪ ܦܠܚܝ، ܩܕ ܡܩܡܬܐ ܕܐܬܘܪ، ܐܢܝ ܠܐ ܝܠܗ ܓܘܗ. ܘܠܐ ܓܘ ܒܝܬ ܒܒܐ ܕܒܒܝܬܐ ܠܐ ܝܠܗ ܗܘܝܬܐ. ܐܝܬܢ ܡܢܝܗܝ ܟܬܚܡܢܝ، ܠܐ، ܡܐ ܡܨܝ ܒܝܢ. ܩܐ ܛܘܦܣܐ، ܐܢܬ ܟܡ ܒܥܝ ܠܒܝ، ܐܢܐ ܓܕ ܐܬܝܐ ܐܝܬ ܠܝ ܚܒܪ̈ܘܬܐ، ܐܝܬ ܠܝ ܚܙܡܢ̈ܐ. ܩܡܘ ܚܒܪ̈ܘܬܘܟ ܘܚܙܡܢܘܟ ܠܐ ܝܢܐ ܠܚܡܐ ܡܢ ܐܬܐ ܚܝܠܐ ܕܐܙܠܝ ܓܢܗ ܡܘܪܝ ܠܗܘܢ ܓܘ ܩܝܘܢܕܝܢܘܣ، ܐܙܠܝ challenge ܥܒܕܝ ܚܕ force. ܡܨܝ؟ ܕܐܝ ܝܠܗ. ܗܠܐ ܠܐ ܝܬܘܢ serious ܫܩܝܠܗ. ܐܝܬܐ ܥܡ ܐܫܘܪ ܠܐ ܚܓܠ. ܚܕ ܝܘܡܐ ܐܢܐ ܡܢܕܝܢ̈ܐ ܒܩܘܡܝ. ܐܢܐ ܐܡܪܢ ܩܬܘܟܘܢ، ܠܐ ܝܠܗ ܪܒܐ ܪܚܩܐ. ܫܩܠܝ ܐܝܬܘܬܐ internationally. ܘܐܚܘܬ ܢܚܝܪܐ ܕܐܬܪ̈ܘܬܐ ܡܘܪܕܢܐ. ܕܐܒܝ. ܗܠܒܬ ܐܢܐ against ܕܗܘ ܡܢܕܝ ܝܘܢ، ܐܢܐ ܟܡܐ ܓܗ̈ܐ ܣܦܢ ܠܗܘܢ ܐܦܢ ܫܘܠܛܢܐ ܫܬܐܣ ܫܒܩܝ ܠܗܘܢ ܦܘܚܠܐ ܝܗܒܝ ܩܬܝ، ܝܗܒܝ ܠܗܘܢ ܚܕ grace period ܐܢܐ ܬܘܒܝ، ܐܡܪܝ، ܬܡܢܝ ܐܡܪܝ no, no, no. ܠܐ. ܕܐܝ ܝܠܗ. ܟܠ ܚܕ ܐܬܘܪܝܐ ܐܬܘܪܝܬܐ ܕܐܡܪܢ ܕܐܟܝ ܐܚܢܢ ܪܒܐ ܢܣܝܢܐ ܠܝܬ ܠܢ wisdom، ܝܥܢܝ ܥܩܠܕܪܘܬܐ ܠܝܬ ܠܢ، ܠܐ، ܐܝܬ ܠܘܟܘܢ. ܟܠܘܟܘܢ ܐܝܬ ܠܘܟܘܢ wisdom. ܟܠܘܟܘܢ ܐܝܬ ܠܘܟܘܢ ܡܨܝܬܐ. ܐܝܢܐ ܗܝ wisdom ܕܐܚܬܘܟܘܢ ܗܡܙܘܡܐ ܝܬܘܢ ܒܣ ܐܢܐ ܦܪܡܘܝܢ ܝܠܗ ܥܡܘܩ ܒܬ information، ܥܡܘܩܬܐ ܝܠܗ ܒܬ ܝܕܥܬܐ ܘܒܬ intellectuality. ܐܢܐ ܐܝܟ ܣܦܪܐ ܕܟܠ ܚܕ ܐܢܫܐ ܗܘܐ intellectual ܗܘܐ Albert Einstein. ܐܝܢܐ ܒܣܦܪܐ ܝܘܚ ܠܚܕ ܕܪܓܐ ܕܗܘܝܬܘܢ ܡܫܬܐܠܢܘܬܘܟܘܢ ܫܩܠܝܬܘܢ ܠܗ، ܘܐܠܝܬܘܟܘܢ ܝܕܥܝܬܘܢ. ܘܗܝ ܥܕܢܐ ܝܠܗ ܕܗܝ wisdom ܢܝܚܐ ܒܢܝܚܐ ܫܢ̈ܐ ܒܫܢ̈ܐ ܒܬ ܐܬܝܐ ܠܘܟܘܢ. ܘܠܐ ܝܬܘܢ ܣܦܝܪ̈ܐ، ܣܒܒ ܠܐ ܝܬܘܢ ܒܣܦܪܐ ܠܗܘ ܐܝܢܐ ܒܬ ܐܬܝܐ. ܥܓܒܝܬܘܢ ܓܢܘܟܘܢ ܕܐܟܝ ܫܘܚܠܦܐ ܝܬܘܢ. ܕܐܟܝ ܚܕ ܝܕܥܬܐ ܐܝܬ ܠܘܟܘܢ. ܩܡܘ؟ ܣܒܒ ܡܘܚܐ ܝܠܗ. ܡܘܚܘܟ ܣܠܡܬ ܝܠܗ. ܒܠܟܐ ܕܠܐ ܝܠܗ ܗܘܝܬܘܟ ܪܒܐ ܥܕܢܐ ܡܦܠܚܬ ܠܗ ܪܒܐ ܓܘ ܟܬܒ̈ܐ، ܓܘ ܕܘܟܢ̈ܐ، ܓܘ ܫܘܠܐ، ܓܘ research. ܐܠܐ ܠܐ ܝܠܗ ܓܢܝܘܟ. ܝܐ ܓܢܝܟ. ܚܕܐ ܓܗܐ ܐܗܐ joke ܙܐ ܒܥܝܢ ܗܡܙܡܢ ܠܗ ܒܢܡܬܝ. ܥܒܪܢ ܐܢܫ̈ܐ، ܚܕܟܡܐ ܒܟܬܬ̈ܐ ܘܐܘܪ̈ܙܐ، ܥܒܪܢ ܓܘ ܚܕ ܕܘܟܢܐ ܕܙܒܘܢܐ antique. ܒܬ ܪܒܐ ܡܢܕܝܢ̈ܐ، ܐܝܢܐ ܚܙܐ ܠܗ ܠܚܕ ܓܘܕܐ ܕܘܢܡܬܐ ܪܢܐ jars، ܟܘܫܐ، ܐܢܐ ܟܘܫܐ ܓܘܗ alcohol، ܐܝܢܐ ܓܘ ܕܗܘ alcohol ܡܘܚܐ. ܡܘܚܐ ܕܒܪܢܫܐ. ܒܬ ܡܝܬܢ، ܫܩܝܠ ܠܗܘܢ ܡܘܚܐ ܕܒܪܢܫܐ، ܕܦܪܘܦܣܘܪ̈ܐ، ܐܢܫ̈ܐ ܝܠܝܦ̈ܐ. ܕܐܠܬܚ ܕܐܬܘܪܝܐ، ܡܘܚܐ ܕܐܬܘܪܝܐ، ܐܡܪܐ Assyrian brain، American brain، Japanese brain، German brain، Russian، ܗܘܢܐ ܕܐܢܐ ܡܘܚ̈ܐ ܕܘܢܡܬܐ ܓܘ jar. ܚܕܟܡܐ ܒܘܫ ܠܥܠ ܕܘܢܡܬܐ ܕܥܪܒܝܐ، ܘܡܘܬܒܐ ܝܢܐ ܕܐܦܪܝܩܝܐ، ܠܥܠ ܡܘܬܒܐ ܝܢܐ ܬܘܪܟܝܐ. Jar ܓܘܪܐ، ܡܘܚܐ ܬܘܪܟܝܐ ܡܘܬܒܐ ܝܢܐ. ܥܠ ܕܐܢܝ ܕܐܠܬܚ ܕܐܬܘܪܝܐ، ܡܘܚܐ ܕܐܬܘܪܝܐ ܙܒܘܢ ܠܗ ܒ150 ܕܘܠܪ. ܕܐܡܪܝܟܝܐ ܒ120 ܕܘܠܪ. ܕܐܢܓܠܣܢܝܐ ܘܓܪܡܢܝܐ ܘܫܘܠܐ ܓܦܢܝܐ ܟܠ ܚܕ ܒ150، 140، 150. ܐܢ ܐܚܪܢܐ ܕܥܪܒܝܐ ܫܘܠܐ ܣܝܩܐ 300، 400، 500. ܕܐܦܪܝܩܝܐ ܣܝܩܐ ܚܕܟܡܐ ܒܘܫ ܙܘܕܐ، 600. 5000 ܕܘܠܪ̈ܐ ܡܘܚܐ ܬܘܪܟܝܐ. ܐܢ ܐܢܫ̈ܐ ܒܩܪܘܢ ܩܡܘ ܐܘ ܕܥܠܘܠ ܬܘܪܟܝܐ ܝܠܗ ܒ5000 ܕܘܠܪ̈ܐ؟ ܠܐ ܐܘ ܙܐ ܩܡܘ ܡܘܚܐ ܕܒܪܢܫܐ ܝܠܗ؟ ܩܡܘ ܕAssyrian ܐܠܬܚ ܡܘܬܒܬܘܢ، ܕܐܡܪܝܟܝܐ ܘܫܘܠܐ ܘܓܦܢܝܐ، ܐܢܐ ܗܘܢܢ̈ܐ ܐܢܫ̈ܐ ܡܘܬܒܬܘܢ ܐܢܐ ܒ150 ܕܘܠܪ؟ ܗܘ ܡܪܐ ܕܘܟܢܐ ܐܡܝܪܗ، ܣܒܒ ܐܘ ܠܐ ܝܠܗ ܦܠܝܚܐ. ܐܘ ܕ5000 ܠܐ ܝܠܗ ܦܠܝܚܐ، ܝܥܢܝ ܬܘܪܟܝܐ ܠܐ ܝܠܗ ܡܦܠܚܐ ܡܘܚܗ. ܐܢܐ ܐܚܪܢܐ ܦܠܝܚܐ ܝܢܐ، ܝܥܢܝ ܪܒܐ ܗܘܢܐ ܐܝܬ ܓܘܗ. ܝܥܢܝ ܐܘ fresh ܝܠܗ، ܐܢܐ ܐܚܪܢܐ used ܝܢܐ. ܝܥܢܝ ܬܘܪܟܝܐ ܩܐ ܗܕܟ، ܬܘܪܟܝܐ ܪܒܐ ܡܘܚܐ ܠܐ ܡܦܠܚܝ ܠܗ. ܟܬܪܘܬܐ ܟܐ ܡܦܠܚܝ. ܕܐܝ ܝܠܗ ܒܢܡܬܝ، ܚܕܝܐ ܦܨܝܚܐ ܗܘܝܬܘܢ، ܟܠ ܚܘܪܙܐ ܕܒܚܙܝܐ ܝܬܘܢ ܝܗܘܐ ܩܐ ܟܠ ܚܕ ܐܬܘܪܝܐ ܨܦܝܝ ܝܢܐ. ܩܐ ܕܐܢܝ ܕܒܩܪܝܐ ܝܢܐ ܓܢܝܗܝ ܝܢܐ ܓܘ ܫܘܬܐܣ̈ܐ ܝܢܐ ܓܘ ܚܘܟܡܐ ܫܘܠܐ ܦܠܚܐ ܝܢܐ، ܐܢܝ ܙܐ ܩܬܝܗܝ ܨܦܝܝ ܝܠܗ. ܫܡܥ ܠܗܘܢ. ܒܐ، ܐܝܢܐ ܨܠܝܡܘܢ ܨܠܘܬܐ ܕܐܠܝܣ ܝܠܕܐ ܠܐ ܝܠܗ ܥܒܪܐ ܘܠܐ ܥܒܪܢ ܗܠ ܕܐܗܐ ܟܠ ܫܘܠܛܢܐ ܫܬܐܣ ܓܘ 88، ܓܘ ܝܘܡܐ ܦܝܫܢ̈ܐ. ܐܢܝ ܐܚܪܢܐ ܒܢܝ̈ ܐܘܡܬܝ ܒܟܠܝ ܝܬܘܢ ܚܕ ܣܥܬ ܠܐܩܠܘܟܘܢ. ܐܝܟܐ ܕܘܢܝܐ ܝܬܘܢ. ܨܠܝܬܘܢ ܨܠܘܬܐ ܐܘܦ ܙܐ ܩܐ ܕܐܗܐ، ܐܚܪܢܐ ܪܘܕܢܐ ܙܘܕܐ ܠܐ ܗܘܝ، ܐܘܦ ܙܐ ܐܗܐ ܩܪܒܐ ܕܐܝܬܢ ܒܝܠ ܐܘܟܪܢܝܐ ܘܒܝܠ ܪܘܣܝܐ ܟܠܐ، ܫܠܝ ܟܠ ܚܕ ܠܐܬܪܗ ܒܝܬܗ، ܩܪܒܐ ܕܘܓܠܐ، ܚܕ ܦܠܫܐ ܕܘܓܠܐ. ܡܓܕ ܡܣܚܪܐ. ܚܕܝ ܦܨܝܚܐ ܗܘܝܬܘܢ، ܚܕܝ ܠܝ ܕܗܘܡܙܡ ܠܝ ܥܡܘܟܘܢ، ܘܗܠ ܚܘܪܙܐ ܕܒܬ ܝܠܦ ܫܘܚ ܡܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.